ເປີດຕຳນານພະຍາ. ຕົກກະເທີນວ່າໄດ້ກຸ້ມຫົວບັ້ງ ຊິລົງພາຍກະຕ້ອງລ່ອງ ຄັນຊິຫ່ວງແຕ່ທ່ານ້ຳ ພາຍພຸ້ນກະບໍ່ໄປທ່ອນແລ້ວ. ຄວາມໝາຍຂອງພະຍາມົນດີນະຄັບ ເມື່ອຕັ້ງໃຈຈະລົງເຮືອແລ້ວກໍຕ້ອງພາຍອອກໄປໃຫ້ໄດ້. ຖ້າເຮົາເອົາແຕ່ຫ່ວງອາໄລກັບທ່ານ້ຳຕົງທີ່ເຮົາຈອດເຮືອຢູ່ ເຮືອກໍຊິບໍ່ໄປຮອດໃສເລີຍ. ປຽບເໝືອນການເລີ່ມຕົ້ນຈັ່ງປີໃໝ່ນີ້ນະຄັບ ຫຼືວ່າເລີ່ມທຳສິ່ງໃໝ່ໆ ຕ້ອງຕັ້ງໃຈໃຫ້ໝັ້ນ ກ້າລົງມືທຳ ເພື່ອນັບໜຶ່ງ ແລ້ວກໍກ້າວເດີນຕໍ່ໄປໃຫ້ເຖິງຈຸດໝາຍປາຍທາງຄັບ. ກຸນຊອນຊ້າງ ອັດສະດົງຄູນມາກ ກໍຫາກຫາຍາກແທ້ ທັງຄ້າຍບໍ່ມີ. ອັນວ່າຍຸງຍໍຫິນ ຝູງໄຮເຫືອດໄຕ່ ບໍ່ຮ່ອນຫາຍາກໃຫ້ ຫາໄດ້ສູ່ເຮືອນ. ແປວ່າ ຊ້າງສານແສນປະເສີດນັ້ນຫາໄດ້ຍາກ ແຕ່ຍຸງຫິນມີຢູ່ເຕັມບ້ານເຕັມເຮືອນ. ຄືຈັ່ງຄົນເກັ່ງຄົນດີມີຄວາມຮູ້ຄວາມສາມາດຫາຍາກ ສ່ວນຄົນເລວເກເລມີຖົມເຖ. ເປັນພະຍາພາສິດສອນໃຫ້ຮູ້ຄວາມຈິງທີ່ເປັນສັດຈະທຳຄັບ. ຊື່ວ່າຈັນເພັງແຈ້ງ ບໍ່ປານແສງສຸລິເຍດ, ແສງກະບອງໝື່ນເຫຼັ້ມ ບໍ່ປານແຈ້ງແຫ່ງເດືອນ. ຄືດັ່ງຫຼານເຫຼນລ່ອນ ບໍ່ປຸ້ນປານປຽບປູ, ເດັກນ້ອຍຮູ້ເປັນລ້ານ ບໍ່ປານເຖົ້າຜູ້ດຽວ. ກະແປວ່າ ແສງຈັນບໍ່ອາດທໍ່ແສງອາທິດ, ແສງທຽນ ຫຼືວ່າແສງໃຕ້ບໍ່ອາດທໍ່ແສງຈັນ, ເດັກນ້ອຍລຸ້ນລູກຫຼານເຫຼນ ກໍບໍ່ອາດທໍ່ຄົນເຖົ້າຄົນແກ່. ເຖິງແມ່ເດັກນ້ອຍຈະຮຽນຢ່າງສາລະພັດ ກໍບໍ່ສູ້ປະສົບການຂອງປູ່ຍ່າຕາຍາຍໄດ້. ເປັນພະຍາພາສິດ ສອນໃຫ້ຄົນເຮົາຮູ້ຈັກປະມານຕົນ ບໍ່ອວດເກັ່ງຄັບ. ໄກ່ຂໍໃຫ້ໄກແຕ່ບ້ານ ຮົ້ວໄຮ່ນາສວນ, ໄກ່ຂໍໃຫ້ໄກແຕ່ມວນ ໝູ່ເຮືອນກັບເລົ້າ. ສ່ວນວ່າວາຈາເວົ້າ ສອງຄົນເຮົາຢ່າໄດ້ຫ່າງ, ຕ່າງຄົນແມ່ນຊິຢູ່ຕ່າງບ້ານ ໃຈນັ້ນຢ່າຫ່າງກັນ. ກໍແປວ່າ ຄຳວ່າໄກ່ ກໍຂໍໃຫ້ຕົວບ້ານໄກຈາກໄຮ່ຈາກນາຈາກສວນເທົ່ານັ້ນ ຫຼືວ່າໃຫ້ແຕ່ບ້ານຫ່າງກັບເລົ້າເຂົ້າເທົ່ານັ້ນ. ແຕ່ວ່າສອງຄົນເຮົາເຖິງແມ້ຈະຢູ່ຕ່າງບ້ານ ແຕ່ໃຈນັ້ນຢ່າຫ່າງກັນ. ກໍເປັນພະຍາກ່ຽວກັບຄວາມຮັກ ກ່ຽວພາລາສີຂອງໜຸ່ມສາວສະໄໝໂບລານຄັບ. ໃນສະໄໝໂບລານ ໃຜຜູ້ມີໄຮ່ນາສວນໄກບ້ານ ກະມັກຊິລຳບາກໃນການເຮັດ ການທຳ ການເກັບກ່ຽວຄັບ. ແລ້ວກະເວລາປູກເຮືອນ ເພິ່ນກະນິຍົມໃຫ້ປູກຫ່າງກັບເລົ້າເຂົ້ານະຄັບ. ຖ້າເກີດວ່າໄຟໄໝ້ບ້ານ